መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ፣ ከፎ ህሌኩም። ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከሰልፍ ኩሉ አርእስ አክባር። ዮም እብ ለገብአ ናይ ላቦራቶሪ ፍሑስ ኦሮት መዋጥን ምን በርደ ቫይረስ ኮሮና ክምሰል ረክበዩ ተአከደ። ዲብ ሰነይ ማሕበራዊ እቅትሳድ መናበረት ምሔርበት ምስኩናም እግል አትሓያስ ተሀደገ ዲቡ። ወጠንያይ ፈሪቅ ጅግረ ዐጀለት ኤረትርያ እብ ተውሰክ መዳልየት ፍደት ነስአ። እት ዮም 23 ማርስ ሶማል እብ ለገብአ ህጁም እርሃብ ሐድ 48 ነፈር ቀተለው። ዲብ ሱርያ ሀለዮት ዴሽ ካርጅ እግል ለአክትም ኢራን ዲብ ምጅልስ አምን ሊከ ቀደመት። ከገድም ሓይሳም ሙተቅብለትነ ምነ አርእስ አክባር ዲብ ተፋሲል አክባር። ዮም ዲብ መራክዝ ፍሑስ ናይ አቅሊም ምግብ እብ ለገብአ ናይ ላቦራቶሪ ፍሑስ ኦሮት መዋጥን ምን በርደ ቫይረስ ኮሮና ክምሰል ረክበዩ እሙር ህለ። እብ አሳስ እሊ፣ እብ ዓመት ዐደድለ እብ ቫይረስ ኮሮና ለሐመው መዋጥኒን አስክ እለ ዮመቴ 9724 ባጽሕ ህለ። 9620 ምን እሎም እንዴ ሐየው ለትሳርሐው፣ 103 እብ ሞት ለትፈንተው፣ ዎሮት ህዬ ልሳዕ ዲብ እስብዳልየት መራዐየት ሕክምነት ገብእ እሉ ለህሌት ቱ። ውዛረት ዓፍየት 25 ማርስ ሰነት 2022። ማሕበራዊ እቅትሳድ መናበረት ምሔርበት ምስኩናም እግል አትሓያስ ተሀደገ ዲቡ። ተፋሲሉ ምን መንሱራ ዑስማን። ወጠንያይ መሕበር ምሔርበት ምስኩናም ሐርብ ኤረትርያ፣ ማሕበራዊ እቅትሳድ አንፋሩ እግል አትሓየሶት ወድዩ ለሀለ ጅህድ ፍገሪት ሰኒ እግል ለሀለ እግሉ፣ መሻረከት መጅተማዕ እግል ትዕቤ፣ እት ዮም 18 ማርስ ዲብ መዲነት ስነይ እት ለገብአ እጅትማዕ ሊከ ቀርበ። መስኡል ፈርዕ ተንዚም ወሐብሬ አሰይድ መሐመድ ኑር እድሪስ እብ ጀሀቱ፣ እትለ አስመዐየ ከሊመት፣ መሕበር መናበረት አንፋሩ እግል አትሓያስ እብ ብሕታ፣ እብ መጅሙዐት ወእብ ገበይ ሰልፍየት ወወራታት ተጃረት ለትገብእ ሰዳይት ፍገሪት ሰኔት ትትረከብ ምነ ክም ህሌት ሐቆለ ሸርሐ። ዲብ ከርስ ዐድ ወካርጅ ለህለው መዋጥኒንማ ላልትሐመድ አበርካት ወዱ ክም ህለው ሸርሐ። እት አቅሊም ጋሽ በርካ ለህለው አንፋር እብ ሸዐብ ለገብእ እግሎም ሰዳይት እብ ኩሉ ጀሀት ለሐመደ አሰይድ መሐመድ ኑር እግል ለአተላሌ ትፋና። መስኡል ፈርዕ ወጠንያይ መሕበር ምስኩናም ሐርብ ኤረትርያ አቅሊም ጋሽ በርካ አሰይድ ተስፋልደት መንግስቱ እብ ጀሀቱ፣ ምስል መሽተርከት ጀሃት እብ መትዓዋን ዕምሮም ለዐበ አንፋር መሕበር ሳድፎም ለሀለ መሻክል እግል አርሀዮት፣ ክምሰልሁመ እግል ምስኩናም ለገብእ አብካት ሽቅል እግል ልትከለቅ፣ እምበል እሊመ፣ ሕዱድ ለሀለ እተይ መሕበር እግል ልዕቤ እብ ሕስር ውቁል ልሸቄ ክም ህለ ሐቆለ ወደሐ፣ ዲብ መሕበር ለኢትከምከመው ምስኩናም እግል ልትከምከሞ ትፋና። ምዲር ምዴርየት ስነይ አሰይድ ስዩም ገብረየሱስ ህዬ፣ እግል ወጠን ወሸዐብ ለመስከነው ምሔርበት ርፍዐት ወስድየት እግል ሕኩመት ሌጠ ለልተረክ ወቀይ ክም ኢኮን እንዴ ሸርሐ፣ ሸዐብ ወእዳረት ለምዴርየት ለወድወ ሰዳይት እግል ትዕቤ ክም ልትሸቄ አከደ። መሻርከት እብ ጀሀቶም፣ ዲብ መናበረቶም ተቅይር ለለአመጽእ ተእሂላት ምህነት እግል ልትሀየብ፣ እግል ሰከን ለገብእ አራዲ እግል ልትሀየቦም ክምሰልሁመ፣ ሓለት ምስክናሆም ዲብ ወግም እበ ለለአቴ አራዲ ሐርስ እት ቅሩብ እግል ልትሀየቦም ጠልበው። እሊ ክእነ እት እንቱ፣ ዲብ ምዴርየት አቁርደት እሊ ለሸብህ ህድግ ክም ገብአ ወኪል ኤሪና ሐበረ። 18ይ ሻምፕዮን ጅግረ ዐጀለት አፍሪቅያ ዮም እት ሰዓታት ቀደም አዝህር እግል ሳልስ አምዕሉ ለአተላሌ ሀለ። ወጠንያይ ፈሪቅ ጅግረ ዐጀለት ኤረትርያ እብ ተውሳክ መዳልየት ፍደት ነስአ። እትሊ ጸሓይ ወለውል ለበዝሐ ዲቡ ሓለት ጀው ለገብአ ናይ ሕበርበሮ መትከባባት ሚክስድ ሪሌይ ጅግረ ወጠንያይ ፈሪቅ ኤረትርያ እግል መትሐድራይት ደውለት ምስር እንደ ሐልፈ እብ ወጠንያይ ፈሪቅ ሞሪሸስ እንደ ትበደረ ካልኣይ ተርቲብ ጣብጠ። መጃግረት ወጠንያይ ፈሪቅ ኤረትርየ እሊ መሳፈት 42.6 ኪሎ ሜትር ለገልበባ ጅግረ፣ ዲብ ሰዓት 44.5 ኪሎ ሜትር ዲብ ልትሀርበቦ፣ እብ 57 ደቂቀት ወ23 ሳንየት አትመመው። ወጠንያይ ፈሪቅ ጅግረ ዐጀለት ኤረትርያ እትሊ ጅግረ ምን ውላድ ተብዕን እግል መጃግረት አክሊሉ ገብረሂወት፣ ሚካኤል ህብቶም ወዳዊት የማኔ ምን አንሳት ህዬ፣ እግል መጃግረት ሚለን ያፌት፣ ሙናሊዛ አርአያ ወፌበን ሀይሌ ቱ ለአሻረከ። እትሊ ጅግረ ብዝሓም ኤረትርዪን ምን መዲነት ካይሮ አልቃህረ ሐድ 500 ኪሎ ሜትር እንዴ ሄረረው ወጠንያይ ፈሪቆም እግል ልሻጅዖ እስክ ሸርም አልሼክ ክምሰል መጽአው ምነ ባከት ለባጽሐተን ሐብሬ አፍሀመት። ህቶም ወጠንያይ ፈሪቅ ጅግራ ዐጀለት ኤርትርያ፣ ዲብ እሊ ጅግራ እብላ ልትገባስዑ ለህለ ዐውቴ ለሰምዐዮም ሐበን ቅያስ ክም አለቡ እግል ኤሪና እተ ሀበው ሐብሬ ሸርሐው። ሻምፕዮን ጅግራ ዐጀለት አፍሪቅያ ፈጅር ናይ አንሳት ወውላድ ጠብዐን ናይ እብትዳእየት መጃግረት እብላ ወዱ ናይ ጽርግያ ጅግራ እንደ አተላላ እግል ልውዓል ቱ። ኤረትርያ እስክ እላ ጋብእ ዲብ ለህለ ጅግራታት ሐምስ ደሀብ፣ አርበዕ ፍደት ወክልኤ ነሐስ መዳልያታት እንደ ነስአት ዲብ ሳልፋይ ደረጀት ትትረከብ ህሌት። ዲብ እሊ ጅግራ እግል ወጠንያይ ፈሪቆም እግል ለአትሳጅዖት እብ አምኣት አላፍ ለልትዐለብ ኤረትርይን ስካን ካይሮ እንደ ትነዘመው ክምሰል ሻርኮ ህለው ህዬ እሙር ህላ። እት አቅሊም ምግብ ምዴርየት ጋላ ነፍሒ ለህለያ መራክዝ ሸትል ለትፈናተ ሸትል እብ አዳለዮት ዲብ ዐውቴ ወራታት ፊራሮ እግል ገማል አበርከት ሰኒ ዋዲ ህለያ። መስኡል መክተብ ሐርስ ናይለ ምዴርየት አሰይድ ሀብተማርያም አመናይ ምስል ኤሪና እተ ወደያ መቃበለት ለዲብ እዳረት ደዋይሕ መርሐኖ ሕምብርቲ ወአዲ ሐውሻ ለህለያ መራክዝ ሸትል እተ ሐልፈት ከረም ዝያድ ሰር ሚልዮን ሸትል እግል ፊራሮ እግል ገማል ክምሰል አዳለያ ወክም ካፈለያ ሸርሐ። መስኡል መርከዝ ሸትል መርሐኖ አሰይድ ዘርእሰናይ ከልከሌ እብ ጀህቱ፣ ዲብላ መርከዝ እምበል ሸትል ዕጨይ ፍሬታት ሜሌ፣ ኩክ በህለት ፌስኪ፣ ቡን፣ ዘይቱን ወብዕድ እንደ ዳለ፣ ዲብ አቃሊም ምግብ ወአቅሊም ብዕድ ክምሰል ልትዋዘዕ ሐበረ። ሸቀለ ናይለ መራክዝ እት ለሀበው ሐብሬ ህዬ፣ በራምጅ ሸትል እግል ልትዓወት ለልዳለ ወለልትሸተል አሸትል መራዐየት ወጂበት ወዐቂብ ሐቆ ኢገብአ እግሉ፣ እግል ልዕቤ ወልብዛሕ ሰበት ኢቀድር፣ እብ ብሕታ ወእብ ድጌ መታብዐት እግል ልግበእ ዲቡ ትፋነው። ዲብ ምዴርየት እምነ ሐይሊ እግል ሐዳይስ ለትሐረው እዳሪን ደዋይሕ መማቅርሐት ሽቅል ልጃን ደገጊት ወሄበት ደራይብ ዲብ ሽቅሎም ለሰድዮም መምርሕ ተሀየበዮም። መስኡል ፈርዕ እተይ ቀበት ዐድ አቅሊም ግብለት አሰይድ ሙሰ መሐመድ እተ ሀበዩ ሸሬሕ፣ እተይ ሐርስ ብሩር ወሐይዋናት እብ ገበይ ሳፍየት ወሻፍገት እግል ልትሐየብ፣ እዳሪን ወመሐይበት ደራይብ እብ መዓውነት እግል ልሽቀው ወመዓውነቶም እግል ለዓቡ ትፋነ። መሻርከት ለሀበው ረአይ፣ ለሽቅል አጊድ እግል ለአስተብዴ፣ ረሲት አጊድ እግል ልዳሌ፣ በህለት ፋቱረት እዳሪን ደዋይሕ እንደ ቀደመው እግል ሸዐብ ሐብሬ ካፍየት እግል ለሀቡ አትፋቀደው። ናይ ዶሉ ምዲረት ምዴርየት እምነ ሐይሊ አሰይደ ትርሐስ ፈቃዱ እብ ጀህተ፣ አህምየት ለተእሂል ሐቆለ ሸርሐት፣ ለሽቅል መዓወነት ናይ ኩሎም ጀሃት ሰበት ጠልብ፣ ምስል እዳረት ደዋይሕ እብ መትዓዋን እግል ልሽቀው ወለሳድፍ መሕገዝ እብ ሕበር ሐል እግል ሊደው እግሉ ሊካ ቀደመት። ዲብ መዳይን ባረንቱ ወአቁርደት እግል ደራሰ ወሰዋጌን መካይን ዲብ ዳፍዖት ብቆት ትራፊክ ወክርዓት ጀራይም ለረከዘ ተእሂለት ተህየበ። ዲብ ምዴርየት ባረንቱ ምን ዮም 15 እስክ ዮም 22 ማርስ ለተህየበ ተእሂል፣ መስኡል ፖሊስ ትራፊክ አቅሊም ጋሽ ባርካ ሜጀር ሀብቴ ገብሩ፣ ዲብ መትነፍዖት ጽርግያ እብ አጋር ወዐጀለት ኪደት ቀዋኒን ትራፊክ ወለሰብቡ መሻክል፣ ክምሰልሁመ ሸባብ ወሰዋጌን መካይን እግል ሊደዉ ለወጅብ መትደጋግ እበ ከስስ ተውዴሕ ፋይሕ ሀበ። ቃእድ መርከዝ ፖሊስ ምዴርየት አቁርደት ካፒተን ሀብቱ ወልደአብ እብ ጀህቱ፣ ለእግል ሙጅተማዕ እብ ዓመት እግል ደራሰ ወሸባብ ህዬ እብ ፍንቱይ ለተህየበ ተእሂላት መሻረከት ሙጅተማዕ ዲብ ዳፍዖት ብቆት ትራፊክ ወጀራይም እግል ወቀሎት ክምሰልቱ እንደ ሸርሐ፣ ኢአምሮት ቃኑን ምን መስኡልየት ክምሰል ኢለነግፍ ወደሐ። መስኡል ፖሊስ ትራፊክ ነአምን ዑቅባዝጊ እት ለሀበዩ ተውዴሕ፣ እብ ተሐት ዕምር ለልትመረሖ ካሮታት ዲብ ዐጀላት ምን ኦሮት ነፈር ወለዐል እንደ ትጸዐንከ ጊሰት ወአሻይር ትራፊክ ኢሐሸሞት ምንለ እብ ብዝሐ ለልትረአ ብቆት ትራፊክ ክምሰልቱ እንደ ሐበረ፣ ጀራይም ዐገብ ክምሰልሁመ ብቆት ትራፊክ እግል ልትከረዕ እት ለገብእ ጅህድ መሻረከት ፋዝዐት ናይ ሙጅተማዕ እግል ትትወቀል ፋነ። መሻርከት እብ ጀህቶም፣ መጥመጦርላ ለገብእ ተእሂላት ብቆት ትራፊክ ለሰብቡ፣ በለት ለሰብብ ለከርበ ጽርግያታት አትሳናይ እግል ልግበእ ዲቡ፣ አዳም እብ ብዝሐ ለልትነፈዕ እቡ ጽርግያታት ህዬ ናይ ትራፊክ መታብዐት ካፍየት እግል ትግበእ ዲቡ ለልብል ወብዕድ አራእ ቀደመው። ሓይሳም ሙተቅብለትነ፣ አስክ እለ ለትቀደመ አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ሶማል። እት ዮም 23 ማርስ ዲብ ምግባይ እንክር ሶማል እብ ለገብአ ክልኦት ህጁም እርሀብ፣ ሐድ 48 ነፈር ክምሰል ቀተለው ወሳእል እዕላም እግል ሰብ መዝ አምን ናይለ ደውለት እብ አሸሮት ሐበረ። እብለ ህጁም ዝያድ 100 ክምሰል ጃርሐው ለሸርሐ ተቃሪር፣ ዐደድ ማይታም እግል ሊዚድ ክምሰል ቀድር ጌመመው። ስሉሕ ሐሽም አልሸባብ ናይለ ህጁም እንተሓር መስኡልየት ክምሰል ነስአ ትሸርሐ ከሀላ። ሕኩመት ሶማል እብ ወሱክ ለገብእ ህጁማት እግል ትክላዕ፣ ዐቅቢት አምን እግል ልዳቀብ ቀራር ሓለፈት ከህሌት። ስሉሕ ሐሽም አልሸባብ ለግዳ ፈርሀት አምን ሶማል ወድዋራ ጋብእ ክም ሀላ ልትሸረሕ። ዲብ ሱርያ ህለዮት ዴሽ ካርጅ እግል ለአክትም ኢራን ምን ማለ 24 ማርስ ዲብ ምጅልስ አምን ናይ ሙነዘመት ምጅልስ ቅራን ሊከ ቀደመት። ዴሸን ዲብ ሱርያ ትፍሩረት ለህለያ ድወል ሞዳዕ ጸሓይ ርዝቅ ጣቢዐት ዲብ ዘማቴ ፍሩረት ክምሰል ህለያ ለሐበረት ኢራን፣ ለፊራሮ ዴሽ ካርጅ እብ ሻፍገት እግል ለአክትም ተሐሰበት። ዲብ እንክር ቅብለት ሱርያ ዕስኩር ለህለ ዴሽ አሜሪካ፣ አርዛቅ ፕትሮል ወሐርስ ዲብ ዝምተት ፍሩር ክምሰል ሀለ ኢራን ሸክወተ ቀደመት። ሀለዮት ቅዋት ካርጅ አስክ ኢአክተማ ዝያድ 11 ሰነት ዋዲ ለህላ ኢመስኩበት ሱርያ፣ እብ ኩሉ ጀሀት ሐል እግል ልርከብ ክምሰል ኢቀድር ኢራን እት ለሀቦት ሸርሕ ወደሐት። እምበል እሊ ኢራን፣ እስትቅላል ወእትሓድ ሱርያ፣ እርሃብ እግል ሓረቦት እበ ትብል መሰምስ ዲብ ብቆት እግል ልእቴ ክምሰል ኢወጅብ አፍሀመት። ዲብ ሱርያ መትአታታይ ዴሽ ካርጅ ለሰበቡ ምን ሰነት 2011 ለአስተብዳ ኢመስኩበት ዐስከርየት ወአምን፣ አምአት አላፍ ነፈር ቀተለው፣ ሚልዮናት ህዬ ምን መሳክቦም ትሸዕተረው። እብ አሳስ ተቅሪር መነዘመት ምጅልስ ቅራን፣ ሐድ 15 ሚልዮን ውላድ ሱርያ መትጸበረት ራድኢት ጋብአም ክምሰል ህለው እሙር ህላ። ወዚር ቀድየት ካርጅየት ቻይና ዋንግ ዩ፣ ዮም 25 ማርስ ምስል ውቁላም ሰብ መዝ እንደ ትራከባ፣ ዲብ ጠወሮት ምስንዮት ክልኢተን ለድወል ሀድገ። ዴሽ ቻይና ወህንድ ዲብ ክፍለት ናይ ሰነት 2020 ሐቆለ ወደው ሐርብ መሰምስ ሕዱድ፣ ውቁል በዐል ሰልጠት ቻይና ዲብ ህንድ ጀውለት ዲብ ወዴ እሊ ናይ ሰልፍ ክምቱ ተቃሪር ለአፍህም። እብለ ህዬ፣ እሊ ህድግ ዲፕሎማሲ፣ እብ ሰበብለ ኢመፋሀመት ሕዱድ ክልቀት ለጸንሐት ኢመፋሀመት ዲብ አትሀድኦት ዶር ዐቢ ጃቢ ክምሰል ለህለ እግሉ መሐልሊን ገየምሞ። ምናተ፣ ቻይና ወህንድ እብ ሰበብለ ቀድየት ለበጽሐያሀ መፋሀመት ለሸርሕ ሐብሬ እስክ እለ አለቡ። ወዚር ቀድየት ካርጅየት ቻይና ዋንግ ዩ፣ ቀደም እለ ዲብ ፓክስታን ወአፍጋኒስታን ጀውለት እንደ ወደ፣ ምስል ሰብ መዝ ለድወል እለ ሸብህ ህድግ ክምሰል ወደ ተቃሪር ለአፍህም። ሓይሳም ሙተቅብለትነ ለእግል ዮም ዱሉይ ለዐለ አክባር ቀደም ተምም አርእስ አክባር እብ ድግማን። ዮም እብለ ገብአ ናይ ላቦራቶሪ ፍሑስ ኦሮት መዋጥን ምን አባርዳእ ቫይረስ ኮሮና ክምሰል ዐደው ተአከደ። ዲብ ሰነይ መሕበራይ እቅትሳድ መናበረት ምሔርበት ምስኩናም እግል አትሓያስ ተሀደገ ዲቡ። ወጠንያይ ፈርቅ ጅግረ ዐጀለት ኤረትርያ እብ ተውሳክ መዳልየት ትነስአ። እት ዮም 23 ማርስ ሶማል እብ ለገብአ ህጁም እርሃብ ሐድ 48 ነፈር ክምሰል ቀተለው ትሸርሐ። ዲብ ሱርያ ሀለዮት ዴሽ ካርጅ እግል ለአክትም ኢራን ዲብ ምጅልስ አምን ሊካ ቀደመት። ወዚር ቀድየት ካርጅየት ቻይና ዋንግ ዩ ምስል ውቁላም ሰብ መዝ ህንድ እንደ ትራከበ ሀድገ። ከገድም ሓይሳም ሙተቅብላትና መታብዓትኩም ዲብ ነሐምድ፣ ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልታም ሀላ። አዘ ታብዕ ተርላ ለበራምጅና እግል ነዐዴኩም ቱ።